ให้ตัวนี้ฉะนั้นมีเหตุท้องเนรสิงห์สวยงามเนี่ยไปเลยนะติคู่มันมุยาญาณบอกแล้วญาณเนี่ยสิ่งที่ญาณญาณสุขจริงแต่ยาคู่ตัวคนญาณญาณแต่แจ้งชื่อมาหมดเกียรติมีเนี่ยอาจารย์60ชื่อมาหมดเกียรติของชาวเดลูดีคนนี้นะครับพอชาวเดลูดีเนี่ยแต่มีเนี่ยเดี๋ยวว่าคู่ตัว400ทีนี้เนี่ยว่า120มา60ก็เลสิกว่าช่างตามาดูนี่มั้ยยันเนี่ย300ตอนนี้อ่ะ200ตามาจริง300แล้วนายสุยเลสิกว่าลงในตามนี้คือ3600ตอนนี้อ่ะก็1600ไอ้มาที่มานาย20เอาจริงဒီနိုင်အချင်းဒီလိုတတ်မှတ်တယ်နိုင်နေစေတည့်ရစီယခုကမသိငင်ချမ်းသာလို့ဘူးဘုနာကောင်းနေတာနောက်ကအဲ့ဒါ၄သိန်း3000နဲ့ထားကုသိုလ်ရည်ကုသိုလ်ရည်ဆိုရင်ဒီတိပ္ပံတော့ကနေရတဲ့ကုသိုလ်ကိုပြောမှန်နေတရားကုသိုလ်တွေနဲ့ဒါကုသိုလ်များများများဘူးအကုသိုလ်များကြီးရတယ်လေသူတင်ပြတာအမျက်တော့ပဲအဲ့ဒါများများသိပြီးကျင်အတိုင်းပါစီလာပြီးတော့ဖြစ်ရတယ်လို့ပြောတာတိုင်းပါစီမှာမိမိညာဆူစီပြီးမိဘရေမိမဘောပြည်ပါတက္ကသိုလ်ပြီးရင်အနည်းဆုံး600ရက်ထိုင်ရမယ်ပြောရရောဒီလိုပုံနေနိုင်နေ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 ပါလေရောက်လို့ရှိတယ်။နေနေနေပါလေရောက်ပြီးသူ့ကိုသူသောတာပန်ဖြစ်ပြီးလို့ဆုံးမြတ်ချတယ်။ဘိဓုရှင်မာဇီဆရာတော်ဘုရားရဲ့နေလာ။အမရဘုရားရဲ့ဉာဏ်ရပြီးဘိဓုတိဘယ်နှပါပိုင်ပြီးသောတာပန်ဖြစ်ပြီးလို့ပြောကြရမလို့။သူကသူဆုံးမြတ်ချတယ်အောင်နေနေနေရှိတယ်ဘိဓုရှင်မာဇီဆရာတော်ရဲ့နေ။အမရဘုရားဒီနေ့မာဇီဆရာတော်မြတ်ဘုရားဆယ်နှစ်ဒီလိုနေပြီးတော့ပြင်ကြတာပဲဆယ်နှစ်နေလို့ရတာပဲနေပညာလို့တိုင်မာဇီဆိုတဲ့အမည်နဲ့ရံမှုပြီးပါတောင်းတဲ့ဘုန်းကြီးတော်နေပြီဒီနေ့မာဇီဆရာတော်မြတ်ရောက်လာတဲ့ရောင်ကြီးဆယ်နှစ်တရားနေပြီစိတ်နဲ့ကလည်းဆောင်းလျှောက်စိတ်ကလည်းမရတာမချော့တဲ့တို့တကယ်တရားလို့ကျွန်တော်လာကြတာဒီလိုညိုနေတာဘုရားကလည်းဘာမှဆိုင်ဘူး။ဒါနဲ့ကုသိုလ်ကြောင့်လည်းဘုရားကလာပြီးသူရတော့ရနေတယ်။ဆရာသမားကလည်းနှောက်တာကမှန်းနေတယ်။ဒီလိုဘုရားကဘယ်လိုဘာမှပြောရအောင်။ရောက်လာမြင်တဲ့ပုံစံကဘုရားကမြင်နေတဲ့ပုံစံနဲ့အိမ်မာစီဆိုတဲ့နေရာပထမကသာသနာမှာအောင်တဲ့ဗုဒ္ဓံကြောင့်လည်းသာသနာမှာအမည်နဲ့ပြပေါင်း46ပြည့်စုံပြီ။အဲ့ရပုဂ္ဂိုလ်တွေကမာဇီဆရာတော်ပြရဲ့အပြည့်ရေးတဲ့ချာပြုခဲ့တယ်။အဲ့ဒါဘုန်းကြီးကိုပြီးတယ်။ဆရာကြီးကလည်းပြည့်စုံတဲ့ကနေစာမျိုးစိက္ခာမြတ်တာကိုဆောင်းတယ်။သူတို့တကယ်တရားနဲ့ပြောလာကြတာ။ပြည့်စုံတဲ့ဆရာတော်ပြရဲ့ဩဝါဒမှာတကယ်တရားနဲ့ပြောလာကြတရားပါတရားလေ။ဘောဂတာဆိုတော့မေတ္တရား၊ဘုံတရား၊နိဗ္ဗာန်တရားလို့ပါတယ်။ဒါကြောင့်ဘောဂတာဆိုတော့မေတ္တရား၊ဘုံတရား၊နိဗ္ဗာန်ကျောဘောဂတာဆရာမမြတ်ဖို့နေပါတယ်။အဲသုံးမျိုးမှာမေတ္တရာပုံတရားနိဗ္ဗာန်တရား။မေတ္တရာဆိုတော့မူလမေတ္တာတစ်မျိုး၊ပုပ္ပဘာဝမေတ္တာတစ်မျိုး၊အရိယမေတ္တာတစ်မျိုး၊မေတ္တာ30ဖြစ်။ဒါမေတ္တရာ30။အဲကုသိုလ်ကြီးတွေကိုမဲ့လို့သုံးတာ။အဲကုသိုလ်တရားလို့ပြောလို့ဒါရဲ့ပေါ့။ဒါနမှုပြုရင်မူလမဲ့ကာမကုသတရားရမယ်။သီလကျင့်ရင်မူလမဲ့ကာမကုသတရားရမယ်။သမထကျင့်ရင်အနိစ္စဆိုတော့မူလမဲ့ကာမကုသတရားရမယ်။ဒီအချက်မြင်တော့အပ္ပဒသမာဓိမူလမဲ့ရူပကုသအရူပကုသတရားရမယ်။အ
ဝိပဿနာကျင့်တဲ့အခါကျတော့အနိကသမารိစိတ်တော်ကိုမူလမဲ့ကာမဂုတရားစိတ်တော်ဝိတုကိအနိကသမารိစိတ်တော်ကိုမူလမဲ့ကာမဂုတရားသုံးလင်းအားကြောင့်ဝိတုကိပုဗ္ဗဘာမဲ့ကာမတောင်းရဲ့ပုဂ္ဂိုလ်တရားဘာနဲ့ဝိတုကိအရိယာမဲ့လောကုတ္တရာပုဂ္ဂိုလ်တရားအဲဒီပုဂ္ဂိုလ်အမိကမဲ့တရားပြည့်စုံသွားတဲ့ဘုရားနိဗ္ဗာန်တရားရောက်ပြီးသားပဲမေတ္တာဘုံတရားနိဗ္ဗာန်တရားလိုချင်လို့လာကြတာစိတ်ကမပြတာမချောက်နဲ့အဲဆရာသမားစကားတွေလုပ်တော့တယ်ချင်းပြည့်ရဲ့ဒီမှာဆေကုန်းနိုင်ငံရောက်လာတာလည်းအဲယောဂီဥတည်မောင်နိုင်တို့ကြောင်းရဆက်တော့တဲ့ဘုံကြီးရောက်လာတာသာသနာသာသာကောက်ကတာဟုတ်ဒီဘောတပ္ပရာသာသနာပိစတော်ကိစ္စဒီပါရကသဗ္ဗရာအစင်းလားဟောတရားအင်းကြီးဆက်တဲ့ပုံမှာပါတယ်သာသနာမြတ်သာသနာတော်မြတ်ကြီး၎င်းလောကသာသနာတတ္တဝါတို့ပေါ့၏၎င်းဘုံဒီကြီးမားချမ်းသာရည်တည်ပါတို့ဖြစ်ပါစေတည်းသာသနာပိစသာသနာတော်မြတ်ကြီးကို၎င်းလောကိယသလောဘကို၎င်းဧဝနတ်တို့တိရထာတို့ဆောက်ရကြပါစေဘုံတည်းသာသနာနဲ့လူမှုရေးသာသနာရေးဥဒေကြီးဝဖို့ဆန္ဒပြည်ကဒီသာသနာနဲ့ဘုရားကကြီးကိုနတ်တွေဆောက်ရှောက်ပါအဲနတ်တွေဆိုတာဥပပတိနတ်နတ်ပြည်ဆောက်တဲ့ဗြဟ္မာ၂၀ရာစီနဲ့နတ်တွေမြန်မာပြည်ဥပပတိနတ်ခေါ်တဲ့ဒုက္ခမှာအယံပိဋကဗုဒ္ဓယဟန္တာအဲဒီရဟန္တာတွေကိုဝိတုမိနာလို့ခေါ်တယ်လူအားလုံးကိုသမုဒိနာလို့ခေါ်တယ်လို့ပုံပြတယ်လို့သုံးသပ်တယ်အများကြီးခြားတာကတော့အာနာပိုင်းမင်းကိုသမုဒိနာတဲ့ဒီအာနာပိုင်းမင်းဆိုတာလေညာနဲ့သမုဒိနာလူတွေကတင်ပြောက်မှာအာနာပိုင်းနဲ့ဆက်ရောက်တာမြန်မာနိုင်ငံမှာဒုိမခေါ်နေရတာရေတော့ဝင်လုပ်နေနေတာသမုဒိနာတွေအနာမိုင်းနဲ့တူညီတာဖြစ်ဖို့လူများစုကရွေးချယ်ပြီးပြင်ပြရတယ်တော့ဘောဂိတ္တရေလူမှန်သမျှအကုန်လုံးသမှုရိနတ်ကြီးပဲလို့ပြောနေတယ်သုံးသပ်တယ်။ဒီနေ့ရှင်ဘုရင်ဘုရားရှင်ဘုန်းကြီးဆရာတော်ဘုရားကြီးတွေကြည့်ကြတာဝိသုဒ္ဓိနတ်လို့ခေါ်ရတယ်။သုံးသပ်တာသာသနာတော်ကိုလူဆောင်ဆောင်မလဲသမှုရိနတ်ဆိုတဲ့လူတွေနဲ့ဝိသုဒ္ဓိနတ်ဆိုတဲ့ဘုန်းကြီးဆောင်ဆောင်တာအဖေကြီးတွေကယင်းစဉ်ပါစီဆရာတော်တွေညွှန်ကြတဲ့အတိုင်းစတိတ္တရာသင်ပြီးစိတ္တကနဲ့ဆောင်ရွက်စိတ္တကမများတာမဆောင်ပဲအဲလိုဆောင်ရွက်သင်ပြီးမှသင်ပြီးတဲ့သင်ပြီးအဲဒီပုဂ္ဂိုလ်ကပရိယတိသာသနာပရိပတိသာသနာပိဋကသာသနာတော့ဗိုက်ချက်ရောက်တယ်အဲဒီသာသနာတော့ဗိုက်ချက်ရှိတဲ့လူငယ်တွေအရွယ်ရောက်တော့လောကမနောစာနေတဲ့အိမ်တော်ကြီးအိမ်တော်မျိုးအိမ်တော်ကြဗိုက်တဲ့ကောအလေးရောက်လာဗိုက်တဲ့ကကွန်သားငယ်တဏှာဆိုရင်မြင်ရတာပြပြီအဲဒီကမိဘကမြန်တရားတန်ခါကုန်ပြည်ပြဏတာကောင်းနေရောက်ပြီဗိုက်တဲ့ကဒီတန်ကြကုသိုလ်ရရဘုံတော်ပြည်ပြဏရောက်တဲ့မိဘလည်းကုသိုလ်ရနှုတ်မကုသိုလ်အားကောင်းမှာဗာတယ်မှာဗလာနိုင်တော့အဲကိုလာဆယ်လာမွေးပြရတာအဲဘုံတော်ကြီးကမြဲတယ်ရောက်တော့ပြီဒီဒီတန်ကြရတဲ့ကုသိုလ်ရဘုံတော်ပြရတဲ့ဒီမှာမလည်းကုသိုလ်ရဆန္ဒတော်ဘုံကြီးမှာဂျုံရတယ်ချောင်းဘုံနေကလည်းတော့ခင်းဝင်းကိုကြောင်းရောက်လာစကားပြောကြတယ်တော့ခင်းဝင်းကသူ့ဖေကြောင်းပြောတယ်သူ့ဖေရဲ့အဖေသူ့ဘွားသူ့ဖေပိုင်တဲ့ဘက်တည်းဆိုပြီးကြီးဆက်တူရောက်တို့ပြီးတယ်။ဘာမြင်ပြီးတဲ့အခါကျလည်းခလေးမခက်လွယ်သိတဲ့ကအင်းကြီးဆက်တူရောက်ပြီးသိတယ်။အဲသူ့ဖေက၅နှစ်သားဆိုအင်းကြီးဆက်တူအလွတ်ရပြီးပြီးတဲ့စာတော်ခင်ရတယ်။အမေရတဲ့အတန်ကြားတဲ့ပုဂ္ဂိုလ်ရ။ကိုယ်တိုင်အလွတ်ရပြီးပြီးရောက်တဲ့ပုဂ္ဂိုလ်ရ။ကုသိုလ်ဆိုတာစိတ်ကောင်း။ကုသိုလ်စိတ်ကောင်းရင်လည်းမရှိရင်ဘောက်တာမလုပ်ဘူး။
ဲ့လောလောဆယ်ရောက်ပြီးတော့ဆိုဆောင်းဖို့ငယ်မှာသဘောလေးတည်းများရင်ခဏအားကောင်းမယ်ဆိုတာအဲသဘောလေးတည်းများတယ်တော့ခင်ဗျာဒီလိုတို့တော့လက်ပြပါရောတနာတနာလည်းဒီလိုလည်းမလိုက်ဘူးတဲ့ဒါပေမဲ့လည်းငယ်တော့အမေရောက်တဲ့အတန်ကြာလို့ပူလို့ရတော့ပြည့်တဲ့ကအမေရောက်တဲ့အတန်ကြာတော့ရကိုယ်တိုင်းလည်းရောအဲဘိုက်ထဲမှာဆေးကောင်းရှိတယ်အားကျိတ်ကောင်းတယ်ဘူလတ်နေတယ်ကာမကူစိတ်ကောင်းအဲမိဘဘုရားမိဘဘုရားမကောင်းမြတ်တာကောင်းရံကြလားအတတ်တင်စီဝိဝိတိယထိမြင့်ခြင်းလေဘောကရဖတ်ကမဲလို့တာအဲမကောင်းမြတ်တာဆိုဘာရတော့မှတဲ့ဘိဗရံကာမရိနေရောက်ပြီလားမကောင်းမြတ်တာကောင်းရံညံသာလိဘယ်လိုနည်းဘယ်လိုနည်းရတယ်ဘယ်လိုစားဘယ်လိုတော့ရတယ်ကောင်းရံညံအတတ်တင်စီနမတောဝိပါဝတိယ လောကီပညာလောကရာပညာနဲ့သိပေးရမယ်အတတ်ပြည့်တယ်ဘုရားတို့ဉာဏ်နဲ့ငါမှာဝိပါဝတိယအတတ်သိသိဆိုတဲ့ကလောကီပညာလောက်ကိုနားလည်ရတယ်လောကီပညာလည်းမဖြစ်နိုင်တော့ဖြစ်တဲ့တရားရှင်းပြနဲ့ပို့ပြီးတော့မတင်နိုင်တော့ဘူးဘာမှမနိုင်တော့ဘူးရှင်းတတ်တာဒီအတွက်အခြားသံဃာကြောင့်ပဋိဒိဋ္ဌိတပည့်သာမီးပြည်နယ်ဝိုင်းရှော့ပညာတတ်မှအဲ့ဒါဒီသိပြီ။အဲ့ဒါသိမြဝင်ရောက်လောကီပညာပဲ။ဒေါက်တာပညာတရားကောင်မှမသိဘူးလို့ပါညာသား။အဲ့ဒါဇင်နာရဒေါက်တာပညာသိဖို့ဆောင်ရည်ပြည့်စုံနေတော့ကလေးတွေအလိမ္မာအလိမ္မာတော့နောက်ဆုံးသမီးဖြစ်မှသားဖြစ်မှအဝေပြတ်ကြောင်ကြ။စုံစမ်းခြင်းပြီးခံပါလို့ပါသေးတယ်။အဲ့ဒီကျုပ်စာရောက်နေမှာဒီမှာဆုံးပါကြလားနားမကောင်းလို့တဲ့ဝိညာဉ်ကြောင့်ကြာတယ်။အဲသူတို့ကဘာသူတို့ရောက်တာ။ဒီမှာဆုံးပါကြလားနားမကောင်းရဲ့တွေ့တယ်သူတို့ဆုံးပါတာတီချီလေးနဲ့ရောက်တာ။ဘာလို့ဒီမှာဆုံးပါတယ်လားနားမကောင်းလို့ပုံပြရတာလဲ။ဒီနေ့ဘာ ino တဲ့မှာဒီနေ့မတိတဲ့အမေဖေကမတိတဲ့ခလေးတွေငွေမတိခလေးတွေညွှန်ရောက်တော့မတိဆရာဆန်းပါစီဖို့ဘူယောဂကတက်တူတန်းလေးမြင်လာကြောက်ဝင်ရကြောက်ရတယ်ဆိုမသိပေါင်းကြီးစီပေါ့မသိပေါင်းကြီးစီမှာမသိဘူးစေမသိဘူးရမသိကိလာစီအချိန်တန်အေးမြအဘေဖေလို့မသိအေးဘူးမသိကလေးတွေငွေမသိဆရာသမားစီပေါ့မသိပေါင်းကြီးစီရောက်မသိပေါင်းကြီးရောက်တယ်မသိဘူးစီအေးကောင်းနဲ့ပြောတယ်မထွက်ဘူးမသိပေါင်းကြီးပြန်လာလို့မသိဘူးစီအစားဝယ်ဓမ္မကျောင်းမသိတာများလည်းနေတယ်လို့ပြောပြီးတုံ့ပြန်တယ်တော့လည်းမသိပေါင်းကြီးမသိတာများဖြည့်စိတ်တယ်လေရန်ဖြည့်ပြီးနိုင်ပါစီဘောတော်ဘုရားပြောတာ။ဘုသူငယ်ရက်လေးလာဖို့။လာဖို့တော့လည်းဆင်းပြေပါလေဘုန်းကြီးဆရာလေးတွေကတေချာသိမ်းပေးတဲ့တော့ကဲ။ဆရာလေးတွေမွေးလာတယ်ဘုန်းကြီး။ဘာမှတော့ကတော့တိလဆရာမမွေးဘူးလို့ဘုန်းကြီးကဆိုတာ။ဘယ်တော့တော့တိလဆရာမရှိမှပြင်ပြောင်း။အမျိုးသမီးအမျိုးသမီးချင်းချင်းဆက်ဆက်ဆံပါဆင်းပြေတာကိုပြောကြည့်ရပြောရတယ်တွေ့ပြန်။ချော့ကြရမျိုးအမိနဲ့အမျိုးသမီးဆက်ဆက်တဲ့ခါကျတော့အယောက်အကြောင်းအရာကြီးချောရတဲ့စကားလုံးကပြောပါ။ဘောပဲလည်းပြောလို့မကောင်းဘူး။ချောတဲ့စကားလုံးကပြောတော့ဘုန်းကြီးကနားမလည်ပဲ။နားမလည်တော့ယူဆရည်တွေစောင့်ရတဲ့ဒီပါဆယ်မပြေ။အဲအောင်ဓမ္မလုပ်တဲ့ခါကျဒီလဆယ်မရှိမဖြစ်ဘူးလို့ဒီလဆယ်ပြောရတယ်။ဒီလဆယ်နဲ့နားရအောင်ပြင်ပြီးတော့ကမ္မဋ္ဌာန်းဆရာတော့ခိုင်းတယ်ဒီလဆယ်ရည်သမီးရောက်လာရင်ဒီလက်ရှင်ကပင်ပင်ပြုသမီးချင်းချင်းတရားစင်တဲ့ပါလဲစင်ဘုန်းကြီးရဲ့စင်တဲ့ကစင်ဘုရားတို့ကဘုန်းကြီးတပါးနဲ့ဒီမှာရာနှစ်ပါးဘုန်းကြီးဆရာတော်ကြီးဆိုဒီရာနှစ်ပါးဆရာတော်လေးကိုတာနဲ့လာရအပြည့်စုံကိုဘုန်းကြီးပေါ်တာပြုသမီးနဲ့ပါဘူးမာပြုသမီးတွေညအထက်ထက်ရှိရှိလို့တဲ့စီစဉ်နဲ့ဥဒင်မောင်နဲ့ဆိုတော့ဘုန်းကြီးလာတော့ပြောတော့ပြုသမီးတို့ပါရနောက်ကြောက်တယ်လို့ပြန်နိုင်ရတယ်ပြန်ပေါ့နေစခန်းတော့ပြန်တယ်ဒါမနေ့ကဘုန်းတော်ကြီးကတော့ပြန်နေလေလားဆန္ဒနိုင်တော့ဘုန်းတော်ကြီးဆက်တော့လားညနေ၄နာရီ၄နာရီကတော့ပြန်ညလာဘုန်းတော်ကြီးတော့စားဆန္ဒကြီးတော့ပေါ်ပြောင်းပြီးတော့ဒီတိုင်းတစ်ချောက်အဲဒီသိပြီးအချိန်ပြည့်မဲ့လို့ဘုန်းကြီးကတော့တွေ့ပေါ်နေတော့ဘုန်းကြီးတွေ့ပေါ်တာပြောတာတော့ကြောင်းတယ်လို့ပြန်နိုင်ရတယ်ဖြင့်ဘုန်းကြီးကိုလည်းကြောင်းတယ်လို့ပြန်နိုင်တယ်ဒီမှာဆရာတော်လေးတွေနဲ့တရားရဲ့ဆရာလေးရှိတယ်တော့အဲဒါကြောင်းတယ်လို့ပြန်နိုင်ပြီဒ
ในมองในท่องน้าอยากพูดใจแหลกพูดเด็ดเต้นหน้าฉีแหลกมหาตานิมิตามิกาวิปัตนาบุรีสิมาสิกาเรียนเทียนเชนธรรมะที่เจ้าเราเทียนเชนยากเกิดดีมาอยู่ดีมาลาบีโรย่อมเป็นความย่ำช้าบริบูรณ์มาตาบาลีมาอยู่กับวิโตบินนะคุณย่ำไว้สิเนี่ยมาอยู่กับเมษาเนี่ยคุณได้มองไหมว่าตมุรินะคุณได้มองไหมตมุรินะเจ้าหญิงมาสิเนี่ยไอ้มาสิที่การจะได้ไม่ได้เลยเพราะเราไว้มองคุยแต่ตมุรินะวิโตรินะแล้วบางเทปีเราเลือกแต่คุณย่ำไว้ยังไม่เจอตอนนั้นเซโกมูไนนาอินฟอร์เมติกเซดาครั้งที่ชอบจะเซตคือจันทร์วันที่เราจะเซตในเดือนมันดีฐานะตีละมาอันนี้เป็นการวิเคราะห์พัฒนาวิธีมันดีกว่าอะไรระลันยิ่งเสียงพอชอบอะไรอย่างไรก็ดีโน่ยิ่งคนที่พอกันเยอะฐานะที่ละธรรมชาติวิเคราะห์มาที่เราวิปัสสนาวิธีมาพิจารณาอะไรแล้วที่เสียงพอชอบอะไรอย่างไรก็ฐานะอาจารย์วิญญาณอาจารย์ธรรมชาติอาจารย์มาที่เราวิปัสสนาอาจารย์ที่ฐานะที่ละธรรมชาติมาที่เราวิปัสสนาไอ้ท่านเนี่ยปฏิบัติเยาวีเต็มที่นะปริยัติตาลนะมีเด็กคอยเลยครูปริยัติตาลนะคนที่เราเรียนมาปีกี่ใช่ไหมที่ผมมาไปเช่ามาปริยัติตาลเรียนดีมีเล็บดูจีนตอนนั้นปริยัติตาลเนี่ยชิ้นใหม่มาเจอเลยเนี่ยท่านเนี่ยปริยัติตาลนะคอยเลยชิ้นใหม่จะใช่ไหมปริยัติตาลนะไปเช่ายาวพอเข้าในปริยัติมาไปรู้ได้ที่ไอ้เรานามารูปรูปปริยัติเนี่ยที่กิรตานะข้าจะได้เนี่ยตรงนี้เราไปแข่งตานะต้องมายาวกว่าเนาะปริยัติตานะปริบัติตานะปริกิรตานะต้องมายาวกว่าโอ้ไปก่อนสี่เดือนสามเดือนสี่เดือนสามถ้าไปเราดีกว่าเลยตานะจะไปเรื่องมาสี่อย่างเนาะยังไม่มาสี่อย่างตานะจะต้องได้มาเรื่องมาในตรงนี้ยอมเป็นเต็มที่เลยปริยัติตาลนะถ้ามีอะไรก็มาไปเรียนปริยัติตาลนะซีบีดีบีนี่แล้วเราต้องได้จับมันดีอันนี้จะต้องคนอย่างตุ้ยอย่างเจนี่ใครมาเขาจะชอบดีบีเอาในปีนี้นะครับคุณได้เรียนเจ้าอย่างชิมวันจีมาอะไรเรื่องไหนอย่างปริยัติตาลนะไปเรียนดีบีซีบีนี่แล้วเราต้องได้จับมันดีไปเรื่องการที่เจ้าชื่อเสียงมาจากเอาในช่วงวันที่ที่จะเรียนที่จะดูตาตาหน้าของเราเรียนคอยปริยัติตาลนะตาเราต้องมาไปเรียนอารมณ์เชตามีเอลิโตโลมาบีโนวันตาบุกาเรนะเอลายมาจีมายาวลายนอมีมวยมุจมีบุมีแบบละข้ามเป็นเต็มที่เลยเนี่ยสุขเชตคนยันดีที่เป็นคนที่ไหนแหละดีลายมาจีมาชีพยังคงยอกีดีจีเป็นตัวเองยาวสิเลยเชิงกี้ยังพูดว่าเราโมจันดูเราโมจันดูได้ยิ่งแม่ตัวตายมีแม่พ่อแม่พี่บ้าแม่พี่บ้าชีเนี่ยเชื่อหน้ามาเลยปลีดีถ้าพูดพยานตระหนักสูสีใช้ได้บีตั้งยามทำบีเลยเราพยานได้บีเราเนี่ยอะไรกันต้องสร้างรูปเสียบุบีเราเนี่ยมาปาราเลชาราบุรีเนี่ยจำมาเนี่ยเนี่ยบีนาเจชาราบุรีเนี่ยสู้บ้างบีเราเกลี่ยเล็กหันสองยามที่นี่พอมาดีเราค่อยตายแต่ที่เราเล่นทางนี้ซีซีเป็นเล่นทางตัวเล่นทางนี้จะพยายามดีดีเลยตัวดีกรีเซตทางเราเทียบเราเนี่ยเราแต่จะพยายามดีดีเลยพยายามแค่ถ้าเชียงวันยากอยู่มาเลยเล่นเล่นในโลกการันต์เสียเราเลยเนี่ยที่เราจะเสียเราเลยดีกรีเนี่ยเชื่อมั่นที่เราพร้อมดีใครเนี่ยพยายามเชื่อมั่นที่เราพูดว่าเนี่ยทางเราจะสมัยเราพูดว่าที่เราว่ามาสาวไปต่อไปที่เราสาวเราไม่เอาสาวสาวไหนเนี่ยเราดูเลยสาวไปมีเนี่ยชาวบุรีดาวว่ามาชาวผู้ปกครองสอบตัวเองสอบตัวเองยากทำด้วยมือดาวเวชเนี่ยมาเอาหน้าสุดเช่นเดียวตัวเองในมันที่ท่าไม่สมบูรณ์พอแล้วที่เอาหน้ายากทำด้วยมือแทนยากทำด้วยมือที่เรียกเป็นที่ชอบกันที่มาพอถึงยากพอตัวเองชาวไอ้เราไม่ได้รับยากทำยากไม่ยากเราแต่มาขับการมาจ้างให้เรียกเรียกเราไม่ได้เรียกเราทำมาบุญ
bawa di musuh ini tandang nama orang yang jadi orang bawah. Yang ada menuju dari bawa ada yang masih musuh ayam beli di sana. Umur sampai asyik nak sura. Yang sampai ada dah nak berhenti sura dia tidak berhenti nak berhenti kita. Sampai umur sampai asyik nak sini. Nak berhenti dah. Tujuh hari lepas dah kami umur ni umur sampai apa umur sampai tu lupa kami. Ada musuh tua. Ayam di jalan ini, kuyau sahaja, kau juga ada jauh ini.